ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 28 አብሪል ሰነት 2023 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ክሰልፍ ርእስ አክባር። ኤረትርዪን ላጅኢን ምን ከሰላ እስክ ኤረትርያ ልትቀጠፎ። ተለፍዝዮን ኤሪሳት ካናዳ ወድያ ለህለ ጀውለቱ ለአተላሌ። ለዐበይ ርእስ አክባር ሰመ ጽንሐኩም፣ ተፋሲሉ ልተላሌ እግልኩም። ምን አት ከርቱም ገብእ ለሀለ ነዓር ነፍሶም እግል ለአፍግሮ እስክ ከሰላ ወአድሐ ለሀርበው ብዝሓም ኤረትርዪን ላጅኢን፣ እብ ቀስብ እንዴ ትቀጠፈው ውሕዳት ዴሽ ኤረትርያ ልሰለሞም ክም ሀላ ዔማታት ሐበረው። እትለ ሳምን ምስል ስካን ከርቱም እንዴ ሸዕተረው እብ ባሳት ወሻሒናት ከሰላ ለአተው ኤረትርዪን ላጅኢን፣ አንፋር አምን ሱዳን፣ እሱክ ሸዕቢ ናይ ከሰላ መዋጥኒኖም ሌጠ ምነ መካይን እንዴ ከረው፣ እግል ኤረትርዪን መዐስከር ወሸሪፈ እግል ነአቴኩም ቱ እንዴ ቤለዎም፣ እመ ጠለባ እስክ 13 እንዴ ነስአዎም፣ ውሕዳት ዴሽ ኤረትርያ ክም ሰለመዎም ለትረከበት ሐብሬ ተአፍህም። እምበል እሊመ፣ ሐሽም ሸዕብየት ኤረትርዪን ላጅኢን ምን ከርቱም እስክ ውላየት ከሰላ ለሀርቦ ክም ህለው ክም አመረው፣ አንፋር አምን እንዴ ለአከ፣ እብ ሒለት እስክ ኤረትርያ እግል ለአትዎም እንቡታም ክም ህለው ዔማታት ሐበረው። እብ አሳስ እስክ አዜ ርክበት ለህሌት ሐብሬ፣ ለምን ወሸሪፈይ እብ ቀስብ እስክ ሕዱድ 14 ለትቀጠፈው ኤረትርዪን፣ አክር ወቅት እት ስነይ ክምሰል ትረአው ልትሀደግ ሀላ። እት ከርቱም ለነብሮ ኤረትርዪን ላጅኢን፣ ምን አት መዲነት እንዴ ልሰደድ ገይስ ለሀላ ሐርብ አድሕድ፣ ሱዳንይን ነፍሶም እግል ለአንግፎ ኸይራት እተ ለሐዙ እቱ ለህለው ወቅት፣ ሰማስራ ከሰላ እግል ነአብጽሐኩም ቱ እንዴ ቤለዎም፣ ማል ብዞሕ ለደፍዕዎም ክም ህለው ለዔማታት ሕቡራም ህለው። እብ አት ከርቱም ልትርኤ ለሀላ ሐርብ ሸዋሬዕ ወዘብጥ ጠየራን፣ ብዝሓም ስካን ከርቱም ምነ መዲነት እበ ቀርበት እሎም ገበይ ለሀርቦ ክም ህለው እንዴ አሸረው ለዔማታት፣ ኤረትርዪን ላጅኢን ክም ምራዶም እግል ኢልህረቦ ለሀለ ዝሩፍ አምን ሰበት ኢሰምሕ እሎም፣ እግል ኢልሞቶ ወብዕደት ዐዛብ እተ እግል ኢልትከረው ዲብ ከርቱም እግል ለአስብሮ እንዴ ልትሐበሮ ጻንሓም ቶም። ተለፍዝዮን ኤሪሳት ክም አተላላይ ናይላ ሽማል አሜሪካ ወድያ ለሀላ ጀውለት፣ ለእብ ሚኒያፖሊስ ሽማል አሜሪካ ወመዲነት ዊኒፔግ ናይ ካናዳ ለአንበተየ ጀውለት ስርግልት ክም ዐለት ተአመረ። ተለፍዝዮን ኤሪሳት ምስል ሸዐብ እንዳ መሕበረ ረአይ እግል ልስመዕ እበ ኦሮት እንክር ምስሉመ ህዬ፣ ኤሪሳት ባጽሐተ ለህሌት ደረጀት ወደፈ ለሀለ ተሐድያት ሸዐብ እግል ለአምሩ እንዴ ትበህላ ገብእ ለሀለ ጀውለት ምክር ወነሲሐት ወሰዳይትመ ልትረከብ ምነ ክም ሀላ ተአመረ። ኤሪሳት ምስል ሔዝየት ዐድል ሚኒፖሊስ እተ አምሐበረት እቱ ወቅት፣ ረአይ ወነሳዬሕ ወለአትናይት መባደራት ርኩብ ክም ህላ፣ እምበል እሊመ፣ 15,000 ዶላር ክም በርዐው ወዲብ ክል ወሬሕ እሽትራክ ለዳፍዖ 20 ነፈር ስጁላም ህለው። እብሊ አሳስ፣ ዲብ ሚኒፖሊስ ለነብሮ መዋጥኒን፣ እት ክል ወሬሕ ምነ እሽትራክ እግል ልድፍዖ ለሰጀለው ለበዝሐው እንዴ ገብአው፣ አወለይት ደረጀት ጻብጣም ህለው። እት ዊኒፔግ ለተአተላሌ ለህሌት ጀውለት እታመ፣ ኤረትርዪን ሔዝየት ዐድል ምስለ እሉ ሀበው ረአይ ወነሲሐት፣ 6,500 ዶላር ትበረዐው። ጀውለት ኤሪሳት ዲብ ካናዳ እት ዮም 29 አብሪል ዲብ ኤድመንተን ወዲብ ዮም 30 አብሪል ዲብ ቶሮንቶ እግል ተተላሌ ቱ። ኤሪሳት እተ ሐልፈ ወቅት ዲብ ሰብዕ መዲነት ሽማል አሜሪካ ስርግልት ጀውለት ዋድየት ክም ዐለት ልትአመር። እታ ዲብ መዳይን ደንቨር፣ ዳላስ፣ ላስ ቬጋስ፣ ኦክላንድ፣ አትላንታ፣ ሲያትል ወዋሽንግቶን ዲሲ ለገበት ጀውለት ሸዐብ ባካት 116,000 ዶላር ክም በርዐ ወሔዝየት ዐድል አምበላ እግል ኤሪሳት ለለህዩበ መዕነውየት እት ክል ወርሕ እሽትራክ ለዳፍዖ ክም ሰጀለውመ ልትአመር። ኤሪሳት ምናት በገሰት እሉ አህዳፍ መቀደስ ክም ኢሸክፈት ወእግል ኩሎም ኤረትርዪን ሔዝየት ዐድል መነሰት ሑረት እግል ትግባእ ትጅህድ ክም ህሌት፣ ሸዐብ አህምየት ክም ኤሪሳት ለመስለ ወሳይል እዕላም ሔዝየት ዐድል ሰኒ እንዴ ፈሀመ፣ ሰዳይት እግል ልውዴ ምና ምህም ጀውላት አንፋር ኤሪሳት ቱ። ኤሪሳት ለሳድፈ ተሐድያት እንዴ ዋጀሀት፣ እብ ሑዳም አንፋር ውሑድ ማል ሽቅለት አተላሌ ክም ህሌት፣ አተላሌ ህሌት መሐጠት እዕላም ዐድል እት ገብእ፣ ሰዳይት ምን ሸዐብ ኢረክበት ምን ገብእ፣ አተላሎየታ እት ክልኤ ክምቱመ ልትአመር። ሓይሳም መተንስየት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትና ዮም 28 አብሪል ሰነት 2023 ጅምዐት ቱ። ክትለነ ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥነ ማጽአምኩም ህሌነ። ሰልፍ፣ ሸዐብ ኤረትርያ ምነ ሱዳን ተሐልፉ እቡ ለህሌት ስዱድ መራሕል ሚ ልትዐለም? ሐንቴ ለትብለ ርእስ ተሕሊል እዕላሚ ወመሐልል ስያሲ እስታዝ ዐሊ ህንዲ። ካልኣይ መውዱዕና፣ መውቅዕ ስኒትና ተአስራይ ሖሉ። ምስል ምን ሙአስሲን እስታዝ ዮሐንስ ጸጋይ ለገበት መቃበለት ካልኣይ ክፋል። መታብዐትኩም ወመሻረከትኩም ዲብ እንሴ እበ አወላይ መውዱዕና እግል ነአንብት። ክርን ሰእዮብ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሓይሳም መተንስየትነ። ጋሻይ ብን ህሌና፣ እስታዝ ዐሊ ህንዲ፣ መሐልል እዕላም ወመሐልል ሲያሲ። ዮም እትሊ መውዱዕ ዲብ ሱዳን እስትብዱይ ለህለ ሐርብ ሱዳንይን እብ ሱዳንይን፣ አው ከማን እበ ሙስጠለሓትነ ሐርብ አህልየ ለትትበህል፣ እግለ እግል ንትናወል ቱ። ጠብዐን እሊ ቀድየት እለ ከሰነ ከኤረትርይን፣ ምስለ እርትባጣት ናይ ጆግራፍየት፣ ናይ ሲያሰት፣ ናይ እጅትማዕየት፣ ናይ ሰቃፈት ለህሌት እግልነ ምስል ሸዐብ ሱዳን፣ እለ መውዱዕ እግል ንትናወሉ ቱ። ወሕነ ህዬ ከሸዐብ ኤረትርየ ህዬ፣ ሚ ዕበር ወሚ እግል ንትዐለም ምኑ እንቀድር ለልብል ቱ። ሰልፍ መርሐበ ብከ እስታዝ ዐሊ ህንዲ፣ እግል ሐምደከ እፈቴ። መርሐባ። ተማም። እስታዝ ዐሊ ህንዲ፣ እሊ መውዱዕ ናይ ሱዳን ዐለ ጡል እግል ንእቲ ዲቡ። እስከ ወርሓይት ሐርብ አመት አለበ አስተብዴት። እሊ ሐርብ እለ እስኪ ምን ውጅሀት ነዘርከ ፍንጌ ክልኦት ጄሽ ተ ለህሌት ወለ ፍንጌ ክልኦት ነፈር? ያኒ ፍንጌ ሕሜቲ ተ ለህሌት ወለ ፍንጌ ሕሜቲ ወአልቡርሃን ተ ለህሌት ክልኢቶም ጀነራላት ወለ ፍንጌ ክልኦት ጄሽ ተ ለህሌት? እስኪ ሽወየ ተቅይም ከህበነ። ብስምላህ ወመረት ዒድ ሙባረክ ኩሉ አዳም ኢኮን እሊ ፍንጌ ክልኤ ንዛም ቱ። ለክልኤ ንዛም ወቀት ለበለው ክልኤ ጄሽ፣ እሊ ክልኤ ጄሽ፣ ለተርቲብ ናሉ፣ ለጠሪቀት ለመጽአባ፣ ለጠሪቀት ለትነዘማባ፣ ምስል እሊ ለበጽሐዮ ለሀላ ዐላቀት ለባተ። ለክልኤቴሁ ለጄሽ እብ ሐንቴ ናሕየት፣ መንጠቀት ሐንቴና ዳርፎር ለመስል ቱ እሊ ዳዕመ ሰሪዕ ለልትበህል እሊ እብ ሕሜቲ ልትቀየድ ለሀለ ቅያደት ሕሜቲ ተሐት ቅያደት ሕሜቲ ለጋብእ። እሊመ ለተርቲብ ናሉ ወለተክዊን ናሉ ምን በዲር ምን አክተር ምን 30 40 ሰነት ለበገሳቱ። ለአበጋግሶቱ ከማን እሊ ሕኩመት ከርቱም እዴ ዐለ ዲበ እግሉ ክምሰል ክሉ ለአምር። ወለምሽክለቱ፣ ምሽክለት ናል ጣኢፍየት፣ ምሽክለት ናል ተህሚሽ እሊ መርከዝ ለጻብጥ ሒለት ለቡ እሊ ናል ዐረብ ለልትበህል ሱዳን፣ ቀባይል ናል ሸማል ለልትበህል፣ ህቶም እንደ ነዘመዉ ዲብ እሊ ቀባይል ዳርፉር እላ ሰብ አርድ ሐረስቶት እግሎም ለሓርብ ለዐለ ቱ እብ ሰብ ንዋይ ወእብ ሰብ እንሳ ለትነዘመ ጄሽ እግል እሊ ሐረስቶት አርዶም ለዳፍዑ ወእሊ ምን እሎም ለሰብ ንዋይ እንደ መጸው ምን አርዶም ለነስኡ ለዐለ ወሻግሉ እግል ለብጥሮ እንደ ቤለው ለኩሉ መሻክል ለሐሰ እግሉ እግል ለስክብ እግሉ እግል ለቅሰን ለበገሳ ብትብሎት ንዛም ቱ። ሰበት እሊ፣ አብ ክልኦት ነፈር ልትርኤ ኢኮኒኒ፣ ወሐረቱ ኖሱ ለእሊ ዳዕም ሰሪዕ ለልትበህል ሕኩመት እንደ ነዘመቱ፣ ሰላዲ እንደ ወዴት እግሉ መሳሪፉ እንደ ሀበቱ ለገይስ ለዐለ ንዛም ኢኮን። ህቱ ኖሱ ሰላዲሁ ለአምጽአቱ፣ ያኒ ደሀብ እንደ ሀበዎ፣ አርድ ሀበዎ፣ ለአርድ ለደሀብ አፍገረ ምነ። ወለደሀብ ጌሰ ኖሱ እንደ ዝበዩ ኖሱ ለደክሉ እንደ አምጽአ ስላሑ እንደ ዛበ ኖሱ ነፍሱ ለነዘመ ብትብሎቱ ጀሀት ቱ። ሰበት እሊ፣ ከምሰል ኦሮ፣ ያኒ፣ ከምሰል ምን ለሕኩመት ለፋግር አው ምን ለሕኩመት እንደ ነዘመት ሕኩመት እግል ለቅብል ለለቡ ሸክል ለልትረኤ ኢኮኒኒ። ናሉ ኖሱ ነፍሱ ለነዘመየ፣ ኖሱ ነፍሱ ሰላዱ ለአምጸ፣ ኖሱ ነፍሱ ቅወቱ ለወደ ለተረዳ ጀሀት ቱ። አዜማ እብለ ዕንታት እግል ልትረቡ፣ እብለ ሓለት እግል ልትረቡ፣ ሰበት እሊ ንዛም እግል ልፍሀሙ ለቡ ግሚቱ አዜ እትጃህ እሊ ምስል እሊ አቴን እግል ኒበል፣ ሰበት እሊ ለነፈር ለክልኦት ለእሊ ነፈር እሊ ሕሚቲ፣ እሊ ኩሉ ለምጸዮ ሸዐብ፣ ኩሉ ሰዓት እሎም ቀባይሉ ለዐለው ቀባይል ዐረብየ ናይ ዳርፎር፣ ቀባይል ዐረብ ዳርፎር ለልትበሀሉ፣ ምስል መሳልሕ ለርተበጠው ምስሉ ቶም ወመሳልሖም አዜ ምስሉ እርተበጠት። አዜ ዮም ተረግ እንደ በለው ወሊ ሸይ እንዴ ሌግሱ ኬን እብለ መላ ለመጽኦ ምነ መካነት ኢቀድሮኒ። ሰበት እሊ ለክልኤ ታሪክ፣ ለታሪክ ናይ እሊ ክልኤ ምስል ታሪክ ናይ ሱዳን ምን ነሽአት ሱዳን ምን እስትዕማር ለፈግረ ምነ ዐድ አስክ አዜ አስክ እሊ መሻክል እሊ ዳም እሊ ያኒ ለአጥራፍ ለሀላ ዳም እግሉ ያኒ ተንምየት እግሉ ተጥዊር ሰበት ለሳእን እንደ ሰበት ኢገብአ እግሉኒ ለበገሰ ሸይቱ። ክምሰል አዳም እሊ ክሉ ድድ ዳርፎር ለቀንጸ ሙቃወመት፣ ስላሕ ለረፍዐ አዳም፣ ሕቁቅነ ለልብል ምሴሁመ ብዙሕ ለልትአታቴ ሸይቱ። እቡ እግል እብለስ። ጀሚል። ጠብዓን ዲብ ባዕድ ጅዩሽ ዲብ ናይ ሱዳን መስኡሊን ዐበይቶም፣ ክመ ታበዕናሁ ወክመ ልትበሀል ለዐለ፣ አስክ ሽቅሎም እንደ ገይሶ ትጸበጠው ምን ገበይ፣ ያኒ፣ መስኡሊን ዐበይቶም። ጠይብ፣ ሀል አልቡርሃን ለቀራር ናይለ ሐርብ፣ ያኒ፣ እንደ ነሲ ወህቶም ዕልም ይዐለ እግሎምኒ፣ ያኒ፣ ዲበ ከብደ ጄሽ ያኒ፣ ጣለመ ፈንግ ክልኦት ጄሽ ገብአ፣ ዲብ፣ ያኒ፣ ለጄሽ ናይ ሱዳን፣ ማዕና ጅዙእ ዐለው ለሐርብ ለለረፍድ ወው ከማን ዲብ እትጃህ ናይ ሐርብ እግል ሊጊስ፣ ያኒ፣ ይእንወዴን ለልብሉ እግል ቡርሃን ዐለው ዲቡ በህለት ዲበ ዳክል ለጄሽ ሰብ፣ ያኒ፣ ፈንያም ወለ እስላሕይን፣ ያኒ፣ ብዙሓም ዐለው፣ ያኒ፣ አመት አለበ ለትጸበጠው፣ ያኒ፣ ወሐተ ዕልም ይዐለ እግሎም። እቱ ለድዑፍ ናለ ጄሽ ሱዳን፣ ሓምቅ እትጃህ ክምሰል ዐለ ቱ፣ አው፣ ያኒ፣ ምን ካምል፣ አው መሰለን፣ ለቁድረቱ ሙክተመለት ክምሰል ይዐለት፣ ክምሰል ጅዩሽ፣ ጄሽ ዐቢ ክምሰል ንዛም ይዐለ እግሉ፣ ሓምቅ ክምሰል ዐለ፣ ሐተ እትጃህ ለለርኤ ሚ ቱ፣ ለሐርብመ ሐቆለ አንበተት፣ ለጄሽ መካነቱ ቱ ለደይር ዲበ ጅዩሽ ወቀት ለሌታት ሐርብ ሐስል ሐቆ ጄሽ ጋ ቁርፈት ዐመልያት ለልትበህል ዐለ። እሊ ኩሉ ለሐርብ ለደይር እግል ኩሉ ምስል ተለ ምስል ጀራይድ ለልትሃጌ ዮምየን እሊ ለሀይብ ማዕሉማት ለሀይብ እሊ ኩሉ ይዐላኒ። እብሊ ምን ልትረኤ ህቱ ለጄሽ ናይ ሱዳን ነፍሱ፣ እሊ ያኒ ክልኦት ሸይ ቱ። አወለን እሊ ሕሚቲ ይምክን እንደ ቀንጸ ክእኒ ዘብጠናኒ ለልብል ፍርህ ይዐለቶም ይብል። አው ምን ናሕየት ካልኣይት ኖሱ ለጄሽ ናይ ሱዳን ዲብ ዳክሉ ክምሰል ለልትበህል ብዙሕ እሊ ብዲቡ፣ ያኒ እትጃሃት ሀለቱ። እሊ እትጃሃት በዲር ዲብ አያም በሺር ዐለ ለጄሽ ተሐት ቅያደት ኦሮ፣ ማለት ዋድዩ ዐላኒ ቃይድ አልጄሽ አው ቃይድ አልቅዋት አልሙሰለሐ አው ቃይድ ለልትበሀል እግል ኩሉ ለመርሕ ለዐለ ተሐት ቅያደቱ ለዐለ ነፈር ኦሮ ዐላኒ። ብዙሓም ዐለው ልትበሀል። እብሊ ሰበብ ከማኘ ለጄሽ ሱዳኒ ለዐደድ ናለ ጅኑድ፣ ያኒ፣ ለዙባጥ ለሰብ ዐባይ እሎም፣ እቶም በዝሑ ምነ ለጅኑድ ምነ ልትበሀል ሀይ ሀለ። ሰበት እሊ ለጄሽ ናል ሱዳን ብዙሕ አቃዊል ሀለ እቱ፣ አዳም አሽያእ እግል ልፍሀመ ለኢቀድርኒ። ላኪን፣ እብ ድቡባ እሊ ጄሽ ብዙሕ ሓምቅ ለዐለ ሸይ፣ ለዐለ እትጃህ ዐለቱ ለኩሉ ስኒን። ሰበት እሊ ለዳዕም ሰሪዕ ቱ ዲብ መዓርክ ብዙሕ ከማን እንደ አተ ለልትሓረብ ለዐለ። ዲብ እሊመ ምስል ኢትዮጵያ ለዐለ ምስል ፈሸቀ መሻክል። አክተር ተንዚም። አክተር ተንዚም ለዐለ ወሐቆሀ አክተር ጅኑድ ለቡ ለሓርቦ። ምሽ ኩሎም በዐል ስልጣን እሎም፣ ያኒ፣ ማዕነ ዙባጥ እንደ ገአው ምን ለዐል ለልትገሰው ኢኮን፣ ምን ተሐት እንደ ገአው መዕረከት ሐርብ ለአቱ ዐለው። አይወ። ሰበት እሊ ለቅድዕ ናለ ቅያዳት መይዳንየ ማለት። ቅያዳት መይዳንየ ናለ ጄሽ ናለ ዳዕመ ሰሪዕ በዝሕ፣ ወሐለ ዳዕመ ሰሪዕ ዲብ እሽትባካት ብዙሕ አቲቱ ወመዓርክ ብዙሕ ቆደ ዲብ እሊ ዳርፎር ድድ እሎም ሐረካት ሙሰለሐ ለትበሀልና ዳርፎር ለሀለው ጄሽ ተሕሪር አሱዳን ልግባእ፣ ጄሽ ዳርፎር ልግባእ፣ ሕርዮ፣ አልዐድል ወልሙሳዋ ልትበሀሉ እሎም ምስል እሎም ስኒን ለትሓረበ እትጃህቱ። ለቅያደት ናል ጄሽ ሱዳን ምሽክለት ሰብ ከምሰል ዐለታ፣ አዜ ለልትአመር ለሀለ ሸይ ቱ። ላኪን ህተ ለቅያደት ሱዳን ቅያደ ስያስየ፣ ሕነ ምን ለዐል ሕናቱ ነሐክም ወለዐድ ሕናቱ ንደይሩ ለህሌነ እንዴ ቤለው፣ ለልትሰረፎ ለዐለው እትጃህ ቱ። ሐቆሃመ ደዓም ካርጂ እግል ልጽናሕ ግናቱ ለልብል ከማን ሰእየት ዐለት እግሎም መሰኔኮ እብ ሐንቴ እትጃህ። ላኪን ተክጢጥ ከምሰል ዐለ ምን ቀደሚሀ እግል እሊ፣ ያኒ፣ ለክል እትጃህ ለክል ውፋቅ ከምሰል ይዐለቶም፣ እብ ብዙሕ፣ ያኒ፣ ብዙሕ መዕሉማት ትረከበ ብለ ልብል። እንተ መዕሉማት ለትብል ምን ሊብየ ለመጽአዮ መዕሉማት ለእግል ሕሚቲ ልብል እሎም ጄሽ ሙአመራት ወዱ ዐለው ቱ። ሐንቴ መዕሉማት ከማኘቱ ኖሱ ለሕሚቲ እጅትማዕ እንደ ወደው፣ ምን ለእጅትማዕ የሰአለዎን ይውልቶም በተክጢጥ ወዱ ዐለው ሐረቱ ኖሱ ዲብለ እጅትማዕ እንደ ጌሰ፣ አቃትለ ሰምዐ እብለ እጅትማዖም እንደ ጌሰ፣ ዲብለ እጅትማዕ እንደ አተ ምስዮም ሐድረ እጅትማዕ ሰበት እሊ ፍንጌ ክልኤቴሆም ናል፣ ያኒ፣ አማነት ወስቀት ሰበት በዴት አቡ በጽሐ ልትበሀል። ሰበት እሊ ለመዕሉማት ነዘለ ሀላ፣ እሊ መንቱ ለሐርብ ለአንበተው ገሌ ክምሰል ሐርብ ትግራይ ወኢትዮጵየ ዜ ከፎ አንበተት ሐርብ ገሌ ለልብል፣ በዕድ ምኑ መዕሉማትመ ለአዳም ለጀሀት ሐንቴ ለውጽዐት ለሀሌት ጀሀት አው ሓምቀት ለሀሌት ጀሀት፣ ምለ ለናለ መዕሉማት ብዕድ መዕሉማት ልትሐቦ እግል አዳም መዕሉማት ክምሰል ልትተፈግር። እኑ ለሐርብ ኢነአምር እቡ ዐናኒ፣ ህቶም ዘብጠውነ፣ አው ህቶም አንበተው፣ ያዕኒ ለመስኡልየት ለመዕሉማት እሊ ዳኢመን ምን ለቀድየት ለአሳስየ ለአዳም ምኑ ልፍገር ለፈግርመ መዕሉማት ሀላ። ሰበት እሊ ዘ ክምሰል አማን ቱ እንዴ ቤነ እግል ንንስኡመ ኢንቀድር እሊ ለጄሽ ቅያዳት ሱዳንየ ጸበጠው ግም ኢጸበጠውኒ ከፎቱ ለመዕሉማቶም መንቱ ለዘብጠ እሊመ አዜ ብዙሕ ምን እሊ ለአዳም ምን እትጃሃት እሊ ለአዳም ለአንዛሩ ብዕድ ሓጀት እሊ ግስ ለጄሽ ከምሰል ሐቆ ውጹእ ዐለ ዝቡጥ ዐለ ሽወየ ሐምቃለ እለ እትጃህ እለ ሓጀት ለርኤን እንዴ ቤለው ለወድዎ ለመዕሉማት መሀለ ሰበት እሊ ከምሰል 100% እንተ ወዴነ ተሕሊል መግል ነሀቦ ኢንቀድር። ጀሚል። بالنسبة ዲበ መድኸል ብህል ዐልከ ለመስአለት እለ ናይለ ጣኢፍየት ወተህሚሽ ወእለ ቀባይል ናይ ሽማል ኩሉ ተስተሐውዝ ዲቡ ለትሐዜ። ወእሊ ዲበ ጠብዐን ዲበ መስአለት ናይለ ሐርብ ፍንጌ ክልኦት ጄሽ ፍንጌ በደልመ ፍንጌ ክልኦት ነፈር ኢኮን ፍንጌ ክልኦት ጄሽ እንብል ዐልነ። ጠይብ ዲብለ መስአለት ናይለ ተህሚሽ ሕሜቲ ዲብ አወል ልቃእ ናዩ፣ ምስለ ሐቴ ምንና ለምነ ቀነዋት ሕነ ሱዳን እግል ነአስንዩ ነሐዜ ህሌነ። ሱዳን ምን ሰነት 56 ክም እለ ሓለት ለተህሚሽ እግለ ዘከርነ ዐለ ዲቡ፣ እግል ኩሉ ሱዳንዩን እግል ልግበእ ነሐዜ ህሌነ ለልብል ትልህግያ ክምሰሉ ሸርሕ ዐለ። ፈእለ መሰለት እለ እስኪ፣ አዜ ሕነ መሕበር እግል ንትዓለም ብነ፣ ከንዛል ናይ ሸዐብ ኤረትርያ ምን እለ እንብል ዐልነ። እለ ዲበ ሓለት ዲበ ደውለትነ፣ ዲበ ወጠንነ ህሌት፣ ያኒ ተህሚሽ፣ መሰለት ከማን ሽብህ ብጣኢፍየ ወእስትሕዋዝ ናይ ሱልጠት እለ መሰለት እለ፣ ያኒ፣ ሙቃረነተን እብ ናይ ሱዳን ወእብ ናይ ኤረትርየ ለኤካሀ ምን ገብእ፣ ያኒ፣ ቃረነ ምን ገብእ፣ ያኒ፣ ሚ መስለከ፣ ያኒ፣ ለሙቃረነት አለበኒ ወለ ሽወየ ወለ እግል ልትቃረነ ቀድረ፣ ያኒ? ወለተን ሙቃረነት ዐቢ በን፣ ያኒ፣ ምስል ኩለ ለድወል ለመንጠቀትና እግል ትቃርነ ትቀድር። ወጠን ለሕማምነ ለአፍሪቅየ ንበል ንቀድር እቡ፣ ኩሉ እሊ ሕማም እሊ። ላኪን ለተፋሲል ዲቡ ይምክን፣ ያኒ፣ ዲቡ ተክተልፍ ትገብእ ዳም እሎም፣ ያኒ፣ ሱዳን ኩሉ፣ ያኒ፣ ዐድ እስላም ለበዝሕ ዲቡ ቱ፣ እሊ እስላም ተፋሲል ዲበ ልትወደ ዳም፣ እብ ለክልኤ ሓለት ሐንቴ ተን ሙቃረነት ለበን ክትበል ተቀድር። ለቢቱ ለሙቃረነት አብ ዓመት እብ ክል እትጃህ ልትርኤ ለአንተ እትጃህ፣ እላ፣ ያኒ፣ ቅወት ሰዋእን ካን ሕዝብ ለለደይረ ልግበእ አው መጅሙዐት ለተደይረ ትግበእ፣ ሰዋእን ካን ከበሰም መታሕት ንብል፣ መሲሕይን ሙስሊሚን ንብል፣ ለሱልጠት እንደ በዲሆም እንደ ጸብጠዋ፣ ለዐድ እለ ብዕድ ካልኣይ ከምሰል አጅነቢ ተዓመለው ምስሉ ምን ገብእ፣ ለካልኣይ ዮም ምን አልአያም ዝሩፍ እንደ መጽኤቶ፣ ለዝሩፉ እንደ ሐልፈ፣ ገሌ ቀድር ወዴ። ምነ ተአከ መመጽእ፣ እሊ ቅወት ለጻብጥ ለህለ ወቀት ለደድዕፍ፣ ለካልኣይ ለመዝሉም ለዐለ እንደ ሰደዮ፣ ዐድ እግል ልብኔ እቡ ኢቀድርኒ፣ ለአኑ አዜመ ምን ሰድዮ ፈጅር ልትቀለብ ቼቱ ወሕኩመቱ ልውዴቱ ልበህል ወመን ሐዲስ ተህሚሽ ቴቱ። እበት እሊ፣ እሊታት አሽያእ ለዐድ ብዙሕ መሻክል ላቲ። አዜ ሱዳን ለሐስል ለሀላ፣ እሊ ሸማል ሱዳኒን እብ ከርቱም ለሀላ፣ አው መረት ዐረብ፣ ምን ሐይት ዐረብ፣ ዐረብ ቀባይል ዐረብየት ተኔ እስላም ሙስሊሚን ቶም። ሱዳን ለትትበህል ዐድ ዐባይ ምን እንግሊዝ አስተለመዋ፣ እቶም በዲር ዓስመት ሰብ ዓስመት ሰበት ዐለው፣ ምን አትራክ ለአንብት አስክ ዲብ እንግሊዝ ሐልፋ፣ እቶም ገውቶም ለዐለመው፣ እቶም ቶም ሙተዐልሚን። ለብዕድ ጃህል ዐለ። እንደ ጸንሐው ጸንሐው ለብሊ ጃህል ሀለ ጤበለ ዐድ እለ ሕነ ሐቆ ሙሳዋት ኩል ዎሮ ናሉ ሐቆ ይሀብካሁ እሊ ካን ምን ገብእ ሰላም ኢመጽእኒ። አዳም ኢኮን ዲብ ዐድ ዲብ እስረትመ አብ ሰላዲ ምን ሐድግ ለእግለ ውላዱ እብ ዐዳለት ሐቆ ኢወዘዐየቶም እት ሕዶም ልብልዑቱ። ያኒ ምን ሐንቴ ከብድ ለፋግር አዳም እት ሕዱ በልዕ እግል ሰላዲ እንዴ ቤለ። ለዐላቀት ፍንጌ ክልኤ ዲብ ዐድ ለነብሮ አዳም ዐላቀት ሸራከት ተ ዳም ዐላቀት ሕውነት ኢኮን። ዐላቀት ሸራከት ያኒ ወቅት ለብለካ አነ ወጀጃሪ ዲብለ ዐድ ሸራከት ብነ። ዲብለ ሸራከት ህቱ ዲብ ናልዬ ሐቆ ኢመጽአኒ፣ አነ ዲብ ናሉ ሐቆ ኢመጽአኮ፣ እብ ሰላም ነብር። ላኪን ህቱ ናዬ ሐዘ ምን ገብእ፣ አው ናሉ አነ ሐዜኮ ምን ገብእ፣ ጡል ዕምርነ ሰላም ኢረክብኒ። ለሰላም ፍንጌ ክልኤ እትጃህ፣ ፍንጌ ክልኤ ዲብ ዐድ ለነብሮ፣ ዳኢመን ሽቁል ለሐዝዩ፣ እብ ኖሱ ኢመጽእኒ፣ ምን ሰመ ለልትከሬ ሸይ ኢኮን። ያኒ እንተ ገሴከ፣ ዮምየን እብ ቀዋኒን፣ እብ በርለማን፣ እንደ ልትከናከን ለገይስ ሸይ ቱ። እንደ ትትከናከኖ ለትበጽሖ ዳም ሸይ ዳም ኖሱመ ከምሰል ሐንቲ ቀራረት ኢትሰበር ንርኤ ከዎሮ ከፈ ከናክነ ከምሰል ይሁ ለትከናከን ዐዶታት ተጠውር ለሐዝያ፣ ሰላም ለሐዝያ ከምነ ወድያ። ለአኑ ለኖዕ ሕደግ ወሊ ለሰበረ ምን ገብእ ምን ሐዲስ ሰስንዩ ስኒ ለነስእ ሸይ ቱ። አዜ ሱዳን በዳል ማ ምስል ዳርፎር እንደ ገሰሉ መሻክል ሐልሉ፣ ኸላስ እሎም ምስል እሎም ለልትበእሶም ኩለ አፈ ወለሀ አፈ ዲብ ዐረብ አፈት ሀሌት እግሎም ለተአቤ፣ እግለ ነሀብቱ ስላሐተ ተብድዮም እንዴ ቤለው ኬን ዲብ ከርጡሞም ገሰው። ለበዘለ አፈት ለስላሕ ለሀበዋ እንደ ዐቤት አቅበለት ዲቦም። ዲቦም አቅበለት። ዲቦም፣ አዜ ዲቦም ወቀት ለአቅበለት፣ ነዐው ሀቡነ ሐቅነ መዚድ፣ ሐቅነ ሐቅ ለበጋኒ ቤለው። አዜመ ዲብ እሊ ሐቅ አዳም ለቀለጥ ኸጠር ዲብ ኤረትርያ ምን ዮም ለኤረትርያ ለሐረረት ለመጽአ ጉዳም ወዳም የሂ ቤለቱ ሚ ዐለ፣ ንሕናቱ ጅብሀት ሸዕብየ ዐድ አምጼና ለትበህል። አዳም ዐድ እግል አዳም ኢትትአወድኒ። ያኒ ዐድ ኩለ እግል ጅብሀት ሸዕብየ ተአወደት። ዐላ ዴን ከምሰል ለብዲበ ሸይ። ለዐድ ዴን እግል ሹሀዳእ በ። ለዴን ናል ሹሀዳእ ለዐድ ዳይመን ተሓፍዝ ዲቡ ትገይስ። ላኪን ኦሮ ለሐያቱ ለሀለ ከምሰል መዋጥን ልግበእ። ላ፣ ላ፣ አነ ዐድ ሰበት አምጼኮ ወዚፈት እንሰ። ጠይብ፣ እንተ ዐድ አምጼከ ሕዝብ ወዴከ ወዚፈት ነዛከ። ሐቆ 30 ሰነት፣ ጠይብ፣ እንተ ያም ወድከ ምን ሽቁል ፈገርከ። ጠይብ፣ ወላ ወድከ ኢናደላኒ። እንተ እብ ጠበብ ሰበት ናደልከ፣ ለዐድ ክልኤ መድዩነት ተ ለዴንየት እት ረአግሌ ቤካ ወሐከምካሀ። ጠይብ፣ እንተ ለመጽኦ ዘ ክምሰል ዮም EFTJ ለብሎም እሎም መንእሰያት ምን ሸዕብየ ለምጽኤቶም ለህሌት። እሎም አዜ ምን እዛ አልቶ ናደለው እንደ መጽኦ ፈንጎሕ ሸዐብ እግል ልሕከሙ። አዜመ እሊ ሶዳን ሕዝብ አልኡመ ልግበእ ሕዝብ እትሓድ ዲሞቅራጢ፣ እሕናቱ በዲር ሶዳን ልወዴነ ወአበየትናቱ ናደለ። ጠብ አበየትኩም ናደለ፣ አዜ እሕነ ኩለነ መድዩኒን እግልኩም ንግበእ። አዜ ዳም ወቀት ለብሊተት ነዘርየት ተሐኩም መዓት ፈንጨጋር ወበአስ አትትከ። ለአኑ እንተ ንዛም ኢከሬከ። ነዘር ቤተ ሌና። አወለ ጀብሀት ሸዕብያ እለ ዐዘናት አምጽኢኮናቱ ሐክም እንዴ ቤለው ሰኒን ደሬናሁ ቱ። ለአዳም ሸተንበተ ወደው። አዜ ለአዳም ለጂል ካልኣይ እብ መዋጠነት ኢሐክማኒ፣ ሐቅ መዋጠነት ሐቅ ናይ ጀብሀት ሸዕብየ። ጠይብ አነ መስለሐት ልቤ ምስል ጀብሀት ሸዕብየ እንዴ ቤለ ለአታ ወአፍሁ ጸብጣ ክምሰል ኼር ለረክብ ለጌሰያት ወቱመ ፊ ነሃየ ነፈር ጎረ ነፈር፣ ነፈር ጎረ ነፈር በደው። አዜ ደም ተርፈት፣ እሕነ ወእንተ ተርፈት፣ ሐተ ወእንተ እስያስ ሚ ቱ ተሐዜ፣ ከላስ። አዜ ህቱ ለኩሉ ሸይ ደበዴሁ ሰበት ሀላ፣ ቤሌነ፣ እሊ ቱ ዘንቱ መዋኔዕ ዐለ እኩም በዲረ ዘይሀላኒ፣ ጥሩቅ ዐለ እኩም በዲረ ዘይሀላኒ ልብላ፣ ልብል ወለ ገለ ሸዐብ፣ ኩሉ መረት ተሐዛ። ሰበት ህቱ ለፍንጌሁ ፍንጌ ሸዐብ ለዐለው አዳም፣ ከምሰል መድዩኒን፣ ከምሰል ሕናቱ ለምጽኤናህ እንቱም ዴን ሀሌትኩም ዴትና እንዴ ቤለው ሰበት ነስአዎ። ጠይብ፣ ህቶም አዜ እንተሀው አዜ ለሸዐብ እሊ ለዴኘ እግል እብለስ እግል ምን ልበል ለጌሰ ምኑ ለሓጀት ለዴን ለበልሰ እበ ጠሪቀት ጌሰት። አዜመ ሶዳን ጋብእ ለሀለየ እላተ። ለዴኑ እግል ልብለስ ለሸዐብ የሚን ወሽማል እንዴ ልብል ለስያስይን ለዐሳክር መጽአው ወመሳልሕ መጽአት። አዜመ ዲብ እተ ለትፈርሕ ህሊቱ። አዳም እንተ ወቀት ለብ ሰላም ሐቆ ይሀብካሁ ዎሮ ሐቆ ዲብ ሐርብ መጽኢ። ወሐርብ ሐቆ አንበታ ምን ሐዲስ ክትአክቡ ክትብለሶ ሳህል ኢኮን። ያኒ ሶማል እላተ 30 ሰነት ቦም፣ በዕድ 20 ሰነ ምን ለሐርብ አንበተት፣ ሽወየት ንዛም ናይለ ሕኩመት ከረው ቤለው፣ ከፎ ለሱልጠት ነጥመ ነጥመ። ለሱልጠት 5.1 ቀባይል ሀሌት፣ ዐባይ ቀባይል አርበዕ፣ ቃሰሞ ለበረማን ቤለው፣ ከምነ ዐደዱ ልግበእ፣ ወኩል ቀቢለት ከምነ ዐደድ ለትጸሕ ገለ ቤለው፣ ወካፈለው፣ ወረኢስ በርለማን እንተኸቦ፣ ላኪን ከምሰል ርኢካተ ለዐድ ያኒ ዳኢመን ዲብ ኸጠር ትነበር። ለአኑ ለአዳም እንተ ዐድ ሓድር ንዛም ለቡ ወጠሪቀት ለቡ፣ ለንዛሙ እንዴ አስአንካሁ፣ ያኒ፣ እሊ ገአ ምን ገብእ፣ ዲብ ሸታት አተ ምን ገብእ፣ አብ ሻፍገተ ኢለአቀብል። ለአኑ ለንዛም ምን ሐዲስ ክትብለስ፣ ሰቀት ክትብለስ፣ ሀብት አዜመ ሶዳን ለዋጅሁ ለሀለ ኸጠር እሊቱ አዳም ነፈር ኢለቡ ዱር ነፈር ወሰክ። አዜ እንቱም ለጄሽ ነዐው ምስለ ጄሽ ዐቢ ግባእ ወቀት ለቤሎም 10 ሰነት ልጽናሕ ቤለ ሕሚቲ። ለአኑ ሕነ ኢንወስቅ ዲቦም ለአነ እሊ ኩሉ ሸዐቢ ፈጅር እቶም ጸብጠዎም ምን ገብእ ኩሉ ሸይ ፈንቅሕ ሳጅኑኒ ግዴው ከም ነፈር ሳጅኑ ከላስ ለመውዱዕ አንተሃ። ወለጠሪቀት ሕኩምመ ቀደምለ ዲብ ሱዳን ሰበት የው ክምሰል ዐለት ለሸማልይን ገይሱ ለጄሽ ለመጽኡ ለጄሽ ሕኩም ነስእ ወሐቆሃ ሰልሞም ቱ። አበ እንዴ ቤከ ዐድ ወቀት ለትሐክም እንተ ለልትሰለሕ ሸይ ለቡነ አዳም ወሐቆሃ ያኒ አዳም ወቀት ለሰል ሱልጠት ጸንሕ እግሉ አናቱ አነ ረብኩም አልአዕላ ሐቆ ቤለ ወሐር ሱልጠት ወቀት ለእንዴ ሰአነ ነዐ ወዘ ንትፋሀም ለልብል ሸይ ለቡነ። አዳም ታሪክመ አዳም ላ ምስል ፈርዖን የትፋሀመ ወላ ምስል ነምሩድ የትፋሀመ። አዳም ምስል ኡመት እብ ዐቅል ለትሐክም ዐለት እንስያ ለትፋሀሙተ። እለ እብ ዐቅል ለትሐክም ያ ትመይት በስ ያማ ገሌ ትጀረ ገሌ ደሐየት ገደር ነሰ ላኪን ለልትፋሀም ምስል ለቡ። ሰበት እሊ ለዝሩፍ ለእትጃህነ ዲብ እለ እስክ እለ መርሐለት በጽሕ ለሽዑብ ርኤቱ ወእስተቅበለቱ ምን ገብእ፣ ዲብ እለ ነቲጀት ትበጽሕ። ሰበት እሊ ለደርስ ዋድሕ ቱ። ኬረን ሰእዮብ። ተማም፣ ሹክረን ኡስታዝ ዐሊ ህንዲ፣ እግል ለሀብከናቱ ተውዴሕ፣ ወእሊ መውዱዕ ናይ ሱዳን እግል ልጠውል እብናቱ፣ ወሕነ ከሸዐብ ኤረትርየ ህዬ ሚ እግል ንትዐለም ምኑ ወጅበነ፣ ወዕብረት ምን እሊ ሐርብ እሊ ሚ እግል ንንሰእ ወጅበነ ለልብል፣ ዲብ ካልኣይ ክፋል እግል ነተላሌ ቱ፣ ዲበ መጽእ ለህሌት ሳምን ምስለ ሙስተጅዳት እንዴ ረኤነ፣ አስክ እለ ለጸንሐከ ምስልና እግል ነሐምደከ እንፈቴ። ሐይሰመ ተንስየትና አወላይ ክፋል ምስል ኡስታዝ ዐሊ ህንዲ እንወዴ ለህሌነ ሙቃበለት ዲብለ ትከልስ። አሰላሙ ዐለይኩም ወረሕመቱላሂ ወበረካቱ። ቃልሲ ሓፋሽ፣ ዓወት ነይሩ ቃልሲ፣ ቃልሲ ዘርኢ ሓፋሽ። ሓፋሽ ዝንሪኦ ንዓወት ዘብቆለ፣ ዓወት ዝንሪኦ ንሓፋሽ ዘብሰለ። ንገረኒ ሎሚ ከም ሞትን ህይወትን ተራኺቦም ዶባ ሓፋሽን ዓወትን። ውሉድን ወላድን ቶም ደቂ ህያብን ተራኺቦም ዶባ ኣብ ግብርን ሓሳብን። ዓወትን ሓፋሽን ከም ሕቶን ምላሽን። ዓወትን ሓፋሽን ሕቶን ምላሽን። ናናናናን። ዓወት ብደንዳኒ ቀጣል ቀላጽሙ፣ መሓውር ዝበትኽ ህዋሱ ዘቆሙ፣ ዓወት ዝረጋጺ ቀጥቃጥ ዝለኣኾ፣ ነጋር ከይመጠነ ዘዝተሰበኾ፣ ሓፋሽ ደኣ ክንደይ ነዊሕ ተዓጊሱ፣ ፍረ ናይ ረኸበን ካብቶም ፍረ ከርሱ፣ ፍረ ከርሱ። ከርተት ስደት መሊሱ ብኢሱ፣ ዝወፈረ ኩሉስ መዓስ ተመሊሱ። ዝጓናታት መሊኡ ፈሲሱ፣ ሪኦው ዘይጸገቦም ደቁ ተወሪሱ። ዓወት ትብለኒ ዝሓፋሽ ዝረኸቦ፣ ሓቂ እንዶ ተዛረብ ግደፍ ብሒል ጎቦ፣ ግደፍ ጎቦ ጎቦ። ረኣኹ ባድኣ ኲሓት ዝወፈሩ፣ ዓወት ምስ ዓተሩ ብርኮም ከይሰበሩ፣ ጉድጓድ ዝቐየሩ። ዓወት ዝሃዳኒ ከም ተኹላ ንበጊዕ ነኺሱ ኸሲሱ፣ ፈሪዱ ዝረትዕ ዓወት ዝረሳዒ፣ ትማል ከም ዘይፈልጣ ተሓቢኡ ብሎሚ ንጽባሕ ክዘብጣ፣ ህዝቢ ከም ተኻሊ ዓወት ከም በቋሊ፣ ዘርኡ እናቐንጠሰ ከም ገረብ ሓቕሊ፣ ከምዛ ሓቕሊ። ሓፋሽ ባዕሉ እምባ ዝሰቐሎ፣ ሓቲሉ እንከሎስ ይድክር እዩ ዘሎ። ዝባን ሓፋሽ ይኣኽሎ ዝህዝቢ፣ ከም ኢዱ ረኸበን ትኪ ኢዱ ንንህቢ። ዓወት ትብለኒ ዝሓፋሽ ዝረኸቦ፣ ክንደይ ጉድ እዩ ዘሎ ታሪኽ ዝጎልበቦ፣ ግዜ ዝጎልበቦ። ረኣኹ ባድኣ ብኲሓት ዝወፈሩ፣ ዓወት ምስ ዓተሩ ብርኮም ከይሰበሩ፣ ጉድጓድ ዝቐየሩ። ዝነበረ ዓበይቲ ልቢ ዛነጽዎ ሕቶ ሓርነት መታን ክቕጽል ሕልና ኣሎ፣ ሕልና ኣሎ፣ ቅጽምና። ዝነበረ ዓበይቲ ልቢ ዛነጽዎ ጉዕዞ ሓርነት መታን ክቕጽል ሕልና ኣሎ፣ ሕልና ኣሎ፣ ቅጽምና። ውዒሉ ሓዲሩ ዘይተርፍ ሓቅነት፣ መዓልቦ ሓፋሽ ኣብ ምንዳይ ሓርነት፣ ዓወት ግዙእ ሓፋሽ ክኸውን ነይርዎ፣ በንጻሩ ገዚኡ ሰላም ከሊእዎ። ዓወትን ሓፋሽን ከም ሕቶን ምላሽን። ዝነበረ ዓበይቲ ልቢ ዛነጽዎ ጉዕዞ ሓርነት መታን ክቕጽል ሕልና ኣሎ፣ ሕልና ኣሎ፣ ቅጽምና። ዝነበረ ዓበይቲ ልቢ ዛነጽዎ ሕቶ ሓርነት መታን ክቕጽል ሕልና ኣሎ፣ ሕልና ኣሎ፣ ቅጽምና። ተሓየሩ ጓሶ ፍትሒ ዝሓተቱ፣ ሓታት ዘይፍቀዶም ጉድጓድ ምስ ተኸቱ፣ ዝባን ሓፋሽ ደኣ እናተደከረ፣ ኣበሎ እቲ ዘርኢ፣ እዚ ድዩ እቲ ፍረ? ዓወትን ሓፋሽን ከም ሕቶን ምላሽን፣ ሓፋሽን ዓወትን ጎይቶትን ባሮትን። ዐለይኩም ወረሕመቱላህ ወበረካቱ። መርሐበ ብኩም ሐይሳም መተንስየትነ፣ ምስል ኡስታዝ ዮሐንስ ጸጋይ ለአስተብዴናሀ ሙቃበለት፣ ዮም ካልኣይ ወናይ ደንጎበ ክፋል እግል ንቀድም እግልኩም ቱ። ህተ ህዬ ብክሱስ ኡስታዝ ዮሐንስ ጸጋይ ሙአስስ ወሙዲር ወሙአስስ መውቀዕ ስኒትነ። ስኒትነ ህዬ እተ ለሐልፈ ቀደም ክልኤ ሳምን ዐስራይ ዓመተ፣ ዐስራይ ሰነት አው ህዬ ዐስራይ ሖለ እቡ እሕትፋል ዋድየት ዐለት 10 ሰነት። ፈዲበ ለሐልፈ ክፋል መውቀዕ ስኒትነ ተእሲሱ ከፎ ክምሰል ተአሰሰ ወከፎ ክምሰል ዋሰለ እስክ ለሰዓት ለዲቡ ተሃጌነት። እለ ናይ ዮም ክፋል ህዬ ዓመተን ኢንተርኔት፣ መውቀዕ ዌብሳይት ሚ ቱ ወእርትባጡ ምስል ኢንተርኔት ሚ ቱ፣ ኢንተርኔት ዲቡ እግል ትትሃጌ ሐዜከ ምን ገብእ ዲብ ኢንተርኔት እግል ትትሃጌ ቱ። ፈሰልፍ እግል አርሕብ እቡ ፈቴ ኡስታዝ ዮሐንስ ጸጋይ እግል ሐምዱ ፈቴ፣ ምን ወቅቱ እንዴ ከፍለ ዲብ ካልኣይ ክፋል ምስልነ እግል ለአመሕብር ወእግል ልትሃየክ እትሊ መውዱዕ እሊ። መርሐበ ብከ ዮሐንስ፣ እት ካልኣይ ክፋል ምስል ራድዮ ሰእዮብ ህሌከ። መርሐባ ዓድል፣ እንታመ እብለ መናሰበት ናይ ዒድ አልፈጥር እግልካ ወእግል ጀምዐት ሰእዮብ ወከማን እግል ዲብ ዳክል ኤርትርያ ወዲብ ካርጅ ለሀላ ሸዐብ ኤርትርያ ዒድ መብሩክ፣ መዓየዲን ወሳልሚን፣ ዐረፋ ኬር ወበርከት እግል ልቤ ፈቴ። ወከማን ዲብሎም፣ እግሎም መሲሒን ኤሪትሪን ከማን በዓለ ትንሳኤ፣ ዳግማይ ትንሳኤ ሰበት ገብአ፣ እግሎም ከማን አሰናይ ዲብለ አብጽሐና እንዴ በልኩ፣ ርሳለቼ እግል አተሐላልፍ ፈቴ። ተማም። ተማም ዮሐንስ፣ ሹክረን፣ ሹክረን ጀዚለን። እተ መውዱዕነ ዐለ ጡል እግል ንእቴ፣ ኡስታዝነ ዮሐንስ። እስኪ ዮሐንስ፣ ዲብለ ካልኣይ ክፋል ኢንተርኔት፣ እብ ክሱስ ናይ ኢንተርኔት እስኪ እብለ ሸርሕ እግልነ። እንተ ጠብዓን አምር ህሌከ፣ ሸዐብነ ዲብ ኤሪትርያ ኢንተርኔት፣ ከድመት ናይ ኢንተርኔት ይህሌትኒ፣ ወሸዐብነ ለበዝሐ ክፋል ምኑ ክድመት ኢንተርኔት እንዴ ገብእ ኖስ ለኢንተርኔት ከፎተ ወንዛሙ ከፎተ ወከፎ ትበጽሕ ወሚቱ ክድመተ ወሚቱ ለወቀይ ለእግሉ ተህይብ ኢለአምርኒ። ፈብክሱስ ናይ ኢንተርኔት እስኪ ዮም ሸርሕ እግል ተህበነ፣ ትፈደል። አይወ፣ ቀደም እላ አነ እሊ አምዕላት እሊ፣ ቀደም 30 ሰነት ናይ ዲብ ኤሪትሪያ ሬፈረንደም ልትጋየስ ለዐለ አምዕላት ሰበት ገብአ፣ ህቱ እግል ንዘክር እፈቴ። ምን 23 አስክ 25 አፕሪል 1993፣ ሸዐብ ኤርትርያ ምን 89 ወለዐል ሕርየትና ንሐዜ እንዴ ቤላ ረአዩ ከምሰል ሀባ፣ እሊማ ማራ ሸዐብ ኤርትርያ እግል ልዘክሮ ላለትሐዜ ከምሰል ገብአ እግል ሸርሕ ፈቴ። እሊ ቀደም እግል ላምጽኦ ለሐዜኩ አስባብ ሚ ቱ? እትላ ለህሌና ወቅት ሕርየት ናይ ኤርትርያ አው እስትቅላልና ታያ ደረጀት ሀላ፣ ሸዐብ ኤርትርያ እግል ልግነሖ ወእብላ ዲብ ድዋርና ልትጋየስ ለዐላ፣ ዲብ ጅዋ፣ ዲብ ዳክል ኢትዮጵያ ለዐለ ሐርብ ወመትአታታይ ናይ ንዛም ኤርትርያ ዲባ ዝሩፋት ናይ ኢትዮጵያ፣ ሚ ቱ ለፍክር ናዩ ሰበት ኢነአምር፣ እላ እብ ቃሊ ለገብአ እስትሽሃድ ለትረከበት ዐድና እግል ንዘክራ ብና እንዴ ቤልኩ፣ ርሳለቼ እግል ለአስተሐላልፍ ፈቴ። እባ ለቤልካሃ ጌስና ምን ገብእ፣ ኢንተርነት ደል እምቤ፣ ኢንተርነት ናይ ኮምፒተራት፣ ናይ ሞባይል ቴሌፎናት፣ ናይ ከምሰል ለገብእ ሓጃት አዳም ነስነሱ ለልትራከብ ዲቡ፣ ከምሰል ልሰማማዕ ለወዴ መርበብ ቱ፣ አው መርበብ እብ ትግራይት ምግል ንቤሎ ቱ። ሸበከት። ሸበከት ቱ በህለት ቱ። ሸበከት እትሳላት። አይዋ። እሊ ኢንተርነት ቀደም ናይ 1990 እብ መብዝሐት ናይ አድንየት እምርት ይዐለትኒ። ላኪን ምኑ ወሐር ዲብ ዓለም ዲብ ኩሉ መዳን ናይ ሓለትና እምበልሁ እግል ንጊስ ከምሰል ኢንቀድር ገብእ ሀለ አዘ በህለት ቱ። ዮሐንስ፣ ቀደም ሰነት 90 እምርት ይዐለት ንቤልከ፣ ሰሕ? ብዙሕ እምርት ይዐለትኒ። እግልሚ ትመስለካ፣ እብ 1960 አስክላ ሰነትላ እብ ፍንጌ አሜሪካ ወሩስያ ሐርብ፣ ዝሑል ኩናት፣ ብሩድ ሐርብ ሰበት ዐላ፣ እታ ወቅት ለህይ ሩስያ ሮኬት ዲብ ወርሕ አው ዲብ ጠፈር ነድአት ዐለት። ሰበት እላ አሜሪካ እሊ ቴክኖሎጅየት ናይ ሩስያ ሐልፋ ሰበት ሀላ፣ ህታማ ምስሉ እግል ትትመዓረር ሰበት ሐዜት፣ እሊ መጽናዕቲ አው ከማን ዝርፋት ናይ ቴክኖሎጅየት እግል ትሽቀ ዲቡ አንበተት በህለት ቱ። ህታ ሌጣ እንዴ ኢኮኒ፣ ኤውሮጳ አው ከማን ዲብ ብዕድ በለዳት ለዐለው ኩሎም ዲብሊ ሽእ እሊ እግል ልሽቀው አንበተው በህለት ቱ። ብዙሓም ናይ ቴክኖሎጅየት መዓልሚን፣ ናይ ሶፍትዌር መዓልሚን ለሳተፈው ዲባ አሽቃል ታ። እብ መአንበተት ዲብሊ ናይ ድፋዓት ናይ ወጠንየት ዲቡ ቱ ለልውዕል ለዐላ። ሐረ ላኪን ምን 1990 ወሐር ሕና ኩሉ ሸዐብ ናይ ዐለምና ልትነፋዕ ዲበ ሀላ በህለት ቱ። እሊ ለዝሩፋት ከፎ ከም አንበተት ዶል ሸርሕ፣ ኢንተርነት ዶል ንብል ሕና ሚ ቱ፣ ለኮምፒተራት፣ ቴሌፎናት ወከምሰሉ ለመስል ሓጃት ነስነሱ እግል ትሰማማዕ ለወድዮ ሸበከት ቱ በህለት ቱ። እሊ ሸበከት እሊ እብ ናይ ጃምዓት እግል ልግባእ ቀድር፣ እብ ወጠን እግል ልግባእ ቀድር፣ ወከማን እብ ተንዚማት እግል ልግባእ ቀድር፣ ወሐረማ እብ ክፋል ናይ ዐለማት እግል ልግባእ ቀድር፣ ወሐረ እብ ቀስ እንደ ቤላ እግላ ኩላ አድንያት ለጀምዕ ኦሮ ኢንተርነት ለልትበሀል ሸበከት መጽአ በህለት ቱ። እግል አፍሪቃ እሊ ኢንተርነት ለለሀይብ አስላክ ሀላ። ህቱ እብ ሐንተ በሐር ለገይስ አስላክ ቱ። ኤርትርያ፣ ምነን በሐር ለበን ናይ ክፋል ዐለምና አፍሪቃ ሐተ ሰበት ገብአት። እሊ አስላክ ናይ እሊ ኢንተርነት እባ በሐርና እብ ጅዋ ማሳወ አብ ምጽዋዕ ቱ ለሐልፍ። እብ ባጽዕ። አይዋ፣ ባጽዕ ተ ለሐልፍ። ምነን ዲብ አፍሪቃ 38 ድወል ህለያ በሐር ለበን፣ ምነን ኦሮ ኤርትርያ ታ። እለን ምነን 38 ድወል፣ 37 እሊ ናይ ኢንተርነት አስላክ ልትነፈዐ ህለያ ዲቡ። ኤርትርያ ላኪን የሐዘ እንዴ ቤለት ኢትከበተቶን በህለት ቱ። ሰበት እሊ ምን 38 ደውለት 37 ልትነፈዐ ወኤረትርያ እምቢ ቤለት እምቢ ቤለት፣ ዲቡ ይህሌት በህለት ቱ። አይዋ። ከማ ሚኒስተር ብርሃነ በርሄ ዲባ ካልኣይ ክፋል ክታቡ ለአብርሀዩ፣ ህቱ ልብል፣ እላ ኩባንየት ናይ ኢንተርነት ዲብ ባጽዕ ሰበት ሀላ ለሓብል ምኑ እግል ኤርትርያ እግል ልእተ እብ መራ ረኪስ ዐውል እግል ኤርትርያ እግል ተሀየብ ስእላሞም ከምሰል ዐለው፣ ላኪን ኢሳያስ ኢነሐዘ እንዴ ቤላ ከምሰል አባ ዲብ ክታቡ እሸርሐዩ ህላ። ካልኣይ ዶል ከማን ዲብ 2012 ከምሰሉ ለመስል ዐውል እግል ኤርትርያ እግል ለሀይብዋ ስእላመ ዐለው፣ ለህይ ወቅት ከማን ኢሳያስ እብ ድግም ኢነሐዘ እንዴ ቤላ ከምሰል ይአተ ወዳ በህለት ቱ። ሰበት እሊ ዲብ ኤርትርያ ለሀላ ናይ ኢንተርነት በክት። በክት እብ ናይ አስላክ ናይ ቴሌፎን ለገይስ አው እብ ናይ ሳትላይት ለመጽእ ሰበት ቱ፣ ከምሰል እሊ ኩሉ ድወል ናይ አዱንያ ለትነፋዕ ዲቡ እግል ልግባእ ኢቀድርን በህለት ቱ። ኢንተርነት ዶል እንቤ እብ ሐጨር እሊ ቱ በህለት ቱ። ዲብ እድንያ እትሊ ወቅት እሊ ገናሕና ምን ገብእ፣ ምና አስክ 8 ቢልዮን ለገብእ ሸዐብ ናይ እዱንያ፣ አስክ 70 ምን ምእት ኢንተርነት ልትነፋዕ እቡ ሀላ። ዲብ አፍሪቃ ምና 1 ቢልዮን ወ400 ሚልዮን ለበጽሕ ሸዐብ ናይ አፍሪቅያ፣ 43 ምን ምእት ሸዐብ ናይ አፍሪቃ እብ ኢንተርነት ልትነፋዕ ሀላ በህለት ቱ። ጀሚል። ዲብሊ ድዋርና ለህለያ ድወል ገናሕና ምን ገብእ፣ መሰለን ዲብ ቀርን አፍሪቃ፣ ኬንያ፣ ጅቡቲ፣ ዩጋንዳ፣ ሱዳን፣ አቶብያ፣ ሶማልያ፣ ሳውት ሱዳን፣ ኤርትርያ፣ ለዝሩፋት ናይ ኢንተርነት ከፎ መስል ዶል እንገንሕ። ዲብ ኬንያ መሰለን፣ ምን 85 ምን ምእት ወለዐል ሸዐብ ናይ ኬንያ እብ ኢንተርነት ልትነፈዕ ሀላ በህለት ቱ። ዲብ ጅቡቲ ገናሕና ምን ገብእ፣ ምን 54 ወለዐል ሸዐብ ጅቡቲ ኢንተርነት ልትነፈዕ እቡ ሀላ። ዲብ ዩጋንዳ፣ ምን 39 ወለዐል ሸዐብ ናይ ዩጋንዳ ልትነፈዕ እቡ ሀላ። ዲብ ሱዳን ምን 29 ወለዐል ምን ምእት ኢንተርነት ልትነፈዕ እቡ ሀላ። ዲብ ኢትዮጵያ ረኤና ምን ገብእማ ምን 17 ወለዐል ምን ምእት ልትነፈዕ እቡ ሀላ። ዲብ ሶማልያ፣ ሶማልያ ከማ ነአምሮ፣ እት ፍንጌ ሐርብ ታ ለህሌት፣ ወብዙሕ ስዕባት ከማን ዲባ ድወል ሀላ። ላኪን ምስል ኩሉ፣ 12 ምን ምእት ምና ወለዐል ሸዐብ ናይ ሶማልያ ኢንተርኔት ልትነፈዕ እቡ ሀላ በህለት ቱ። ዲብ ሳውት ሱዳን ርኢና ምን ገብእ እላ፣ ጀዲድ ድወል ታ፣ ዲባማ፣ ምን 70% ወለዐል ኢንተርኔት ልትነፈዕ እቡ ሀላ። ዲብ አኸር መን መጽእ ሀላ? ኤሪትርያ። ኤሪትርያ በለድና፣ ምን 6 አስክ 7% ሸዐብ ኤሪትርያ ሌጣ ቱ ኢንተርኔት ለልትነፈዕ ዲቡ ለሀላ በህለት ቱ። እብ ፍንቱይ እግል ልሸርሐ ለሐዜኩ፣ ርዋንዳ ህሌት መሰለን። ርዋንዳ፣ ከም ከፎ ሐርብ ዲባ ከምሰል ዐላ ኩልና ነአምር። አስክ ኦሮ ሚልዮን ለበጽሕ ሸዐብ ዲቡ ማይት ዐላ እብ ናይ ኖስ ኖሶም ለገአ ሐርብ። ላኪን፣ ሐቆ እላ ኩሉ ዝሩፋት ሐልፋ፣ 45% ሸዐብ ናይ ሩዋንዳ እብ ኢንተርኔት ልትነፈዕ ሀላ በህለት ቱ። እሊ ሚ ቱ ለሸርሕ እግልና፣ ኤርትርያ እብ ናይ ኢንተርኔት መጽአ ምን ገብእ፣ ሕነ ማራ እት ሐንቴ ምድር ከምሰል ህሌና ቱ ለተርኤና ለህሌ። ለመንፈዐት ናይ ኢንተርኔት ሚ ትመስለካ? ኢንተርኔት ዲብ ኩሉ ትልአቴ እምበር ኢንተርኔት አዜ ትጃረት እግል ቲዴ ኢትቀድርኒ። መድረሰት እግል ቲዴ ኢትቀድርኒ። ናይ ሓለት መንበረት ናይ ሸዓብ፣ መድረሰት፣ ኩሉ ናይ ዓፍየት ልግባእ። እምበል ኢንተርኔት፣ እስኪ ዲብለ እግል እብለሰከ ዮሐንስ፣ ዲብ አክር እሊ፣ ምናድል ብርሃነ፣ ብርሃነ በዐለ ክታብ ብርሃነ መን ብርሃነ? ብርሃነ አብርሀ። ብርሃነ አብርሀ። ዲበ ክታቡ እስያስ አበ ቤለ፣ ላኪን እብ፣ ያኒ፣ ለሰበብ ኢዘክራን፣ ዲብ አክር እስከ ንትሃጌ ዲበ ለሰበብ ኢዘክራን እስያስ አበ ቤለ፣ ላኪን ለሰበብ ሚ ቱ? ለሰበብ፣ ዲባ አወላይ እብ 20 ሚልዮን እግል ኤርትርያ እግል ተሀየብ ለዓውል ሃይባመ ዐለው። 20 ሚልዮን እታ ወቅት ለህይ መራ ረኪስ ቱ። ላኪን፣ እሊ ናይ ቴሌኮሙኒኬሽን ሐላፊ ለገብአ ሐሬ ህቱ ሚ ቤላ፣ እሎም እብ ኢንተርኔት እንደ ወደው ስለያ እግል ልውደው ተው ዲብና ሰበት እሊ፣ ሕና ኢነሐዝዮን እንደ በለ ሰበት ተሃጋ፣ ኢሳያስማ ህቱ እንደ ትከበታ፣ ኢነሐዝዮን ቤላ በህለት ቱ። ህቶም ዛቱ ማዕሉማት ዲብ ሸዕብ እግል ለአምር ኢለሐዙ፣ ማዕሉማት እግል ለአምር ቱ ናይ በረ ወዐድ ወዓለም ከፎ ክምሰል ገይስ ህሌት እግል ለአምር ሰበት ገብአ ሸዕብ፣ ላዝም እስያስ ኢረዴነ ኢንተርኔት እግል ትእቴ። ኡስታዝ ዮሐንስ፣ ዘመን ከፌነ የላኒ፣ ፈእንሻአላህ፣ ያኒ፣ ለመብርሂ ለእግሉ ሀብከና ብክሱስ ናይ መውቅዕ ናይ ስኒትና ዐስራይ ሖሉ፣ አወለን አዜመ ምን ጀዲድ ተሃኒነ እግል ንቀድም እንፈቴ፣ መብሩክ ንብለከ፣ ወእግለ ሀብከናቱ ሐበሬታ፣ ወእግለ ሀብከናቱ ማዕሉማት ከማን ነሐምደከ። ወልቃእና እንሻአላህ ዲብ ብዕድ ሓር ሙቃበላት እግል ኒዴ ቱ፣ እብሊ ክሱስ ናይ ኢንተርኔት ናይ መዋቅዕ እሊ ብዙሕ እግል ንሽረሕ ቱ። አዜ እብ ክሱስ ናይ ዐስራይ ሖላ ስኒትና ለወዴናሁ ሙቃበለት ካልኣይ ወናይ ደንጎበ ክፋል ዲብ እለ ክሉሳም ህሌና። ለብካት አክር ከልመት ሕጭር እንደ አበልከ እግል በክት ሀበከ አክር ህግየ። አናማ ሽክረን እቤ፣ እግል ኩሎም ሸዐብ ኤርትርያ እት ዳክል አው ከሪጅ ለሀለው ኤርትርይን፣ እሊ ዝሩፋት ናይ ዐድና ማራ እኩይ ሰበት ሀላ፣ ሕና ሐቴ እዴ እንደ ገበአና፣ ከምሰል እላ ቅዋም እብ ትግራይት ምን ቤላ? ደስቱር። ደስቱር፣ አይዋ። ለደስቱር ናይ 99 ልግባእ ወብዕድ እግል ልግባእ ቀድር። ሕና ኤርትርያ ናይ ደስቱር ዐድ፣ ናይ ራህየት ዐድ፣ ናይ ፐርላማን ዓድ እግል ትግባእ፣ እግል ንደያ፣ እግል ንሰዳደ ብና እንደ ቤልኩ፣ ኢንሻአላህ። አይዋ። እሺ፣ ሹክረን ጀዚለን ዮሐንስ ወሓይሳም መተንስየትና። ካልኣይ ናይ ደንጎበ ክፋል ምስል ሙአስስ ወሙዲር ወሙአስስ መውቀዕ ስኒት ለወዴናሃ ሙቃበለት እትለ ክሉ ሳምለነ። አሰላሙ ዐለይኩም ወረሕመቱላሂ ወበረካቱ። ሓይሳም መተንስየትና ናይ ዮም በርናምጅና እግል ነአትምም አክባር እግል እድገምግልኩም። ምን አት ከርቱም ገብእ ለሀለ ነዓር ነፍሶም እግል ለአፍግሮ እስክ ከሰላ ወአድሐ ለሀርበው ብዝሓም ኤረትርዪን ላጅኢን፣ እብ ቀስብ እንዴ ትቀጠፈው ውሕዳት ዴሽ ኤረትርያ ልሰለሞም ክም ህላ ዔማታት ሐበረው። እትለ ሳምን ምስል ስካን ከርቱም እንዴ ሸዕተረው እብ ባሳት ወሻሒናት ከሰላ ለአተው ኤረትርዪን ላጅኢን፣ አንፋር አምን ሱዳን፣ እሱክ ሸዕቢ ናይ ከሰላ መዋጥኒኖም ሌጠ ምነ መካይን እንዴ ከረው፣ እግል ኤረትርዪን መዐስከር ወሸሪፈ እግል ነአቴኩም ቱ እንዴ ቤለዎም፣ እመ ጠለበ እስክ 13 እንዴ ነስአዎም፣ ውሕዳት ዴሽ ኤረትርያ ክም ሰለመዎም ለትረከበት ሐብሬ ተአፍህም። እምበል እሊመ፣ ሐሽም ሸዕብየት ኤረትርዪን ላጅኢን ምን ከርቱም እስክ ውላየት ከሰላ ለሀርቦ ክም ህለው ክም አመረው፣ አንፋር አምን እንዴ ለአከ፣ እብ ሒለት እስክ ኤረትርያ እግል ለአትዎም እንቡታም ክም ህለው ዔማታት ሐበረው። እብ አሳስ እስክ እዜ ርክበት ለህሌት ሐብሬ፣ ለምን ወሸሪፈይ እብ ቀስብ እስክ ሕዱድ 14 ለትቀጠፈው ኤረትርዪን፣ አክር ወቅት እት ስነይ ክምሰል ትረአው ልትሀደግ ሀላ። እት ከርቱም ለነብሮ ኤረትርዪን ላጅኢን፣ ምናት መዲነት እንዴ ልሰደድ ገይስ ለሀላ ሐርብ አድሕድ፣ ሱዳንይን ነፍሶም እግል ለአንግፎም ኸይራት እተ ለሐዙ እቱ ለህለው ወቅት፣ ሰማስራ ከሰላ እግል ነአብጽሐኩም ቱ እንዴ ቤለዎም፣ ማል ብዞሕ ለደፍዕዎም ክም ህለው ለዔማታት ሕቡራም ህለው። እበ እት ከርቱም ልትርኤ ለሀላ ሐርብ ሸዋሬዕ ወዘብጥ ጠየራን፣ ብዝሓም ስካን ከርቱም ምነ መዲነት እበ ቀርበት እሎም ገበይ ለሀርቦ ክም ህለው እንዴ አሸረው ለዔማታት፣ ኤረትርዪን ላጅኢን ክም ምራዶም እግል ኢልህረቦ ለሀለ ዝሩፍ አምን ሰበት ኢሰምሕ እሎም፣ እግል ኢልሞቶ ወብዕደት ዐዛብ እተ እግል ኢልትከረው ዲብ ከርቱም እግል ለአስብሮ እንዴ ልትሐበሮ ጻንሓም ቶም። ተለፍዝዮን ኤሪሳት ክም አተላላይ ናይላ ሽማል አሜሪካ ወድያ ለሀላ ጀውለት፣ ለእብ ሚኒያፖሊስ ሽማል አሜሪካ ወመዲነት ዊኒፔግ ናይ ካናዳ ለአንበተየ ጀውለት ስርግልት ክም ዐለት ተአመረ። ተለፍዝዮን ኤሪሳት ምስል ሸዐብ እንዳ መሕበረ ረአይ እግል ልስመዕ እበ ኦሮት እንክር ምስሉመ ህዬ፣ ኤሪሳት ባጽሐተ ለህሌት ደረጀት ወደፈ ለሀለ ተሐድያት ሸዐብ እግል ለአምሩ እንዴ ትበህላ ገብእ ለሀለ ጀውለት ምክር ወነሲሐት ወሰዳይትመ ልትረከብ ምነ ክም ሀላ ተአመረ። ኤሪሳት ምስል ሔዝየት ዐድል ሚኒፖሊስ እተ አምሐበረት እቱ ወቅት፣ ረአይ ወነሳይሕ ወለአትናይት መባደራት ርኩብ ክም ህላ፣ እምበል እሊመ፣ 15,000 ዶላር ክም በርዐው ወዲብ ክል ወሬሕ እሽትራክ ለዳፍዖ 20 ነፈር ስጁላም ህለው። እብሊ አሳስ፣ ዲብ ሚኒፖሊስ ለነብሮ መዋጥኒን፣ እት ክል ወሬሕ ምነ እሽትራክ እግል ልድፍዖ ለሰጀለው ለበዝሐው እንዴ ገብአው፣ አወለይት ደረጀት ጻብጣም ህለው። እት ዊኒፔግ ለተአተላሌ ለህሌት ጀውለት እታመ፣ ኤረትርዪን ሔዝየት ዐድል ምስለ እሉ ሀበው ረአይ ወነሲሐት፣ 6,500 ዶላር ትበረዐው። ጀውለት ኤሪሳት ዲብ ካናዳ እት ዮም 29 አብሪል ዲብ ኤድመንተን ወዲብ ዮም 30 አብሪል ዲብ ቶሮንቶ እግል ተተላሌ ቱ። ኤሪሳት እተ ሐልፈ ወቅት ዲብ ሰብዕ መዲነት ሽማል አሜሪካ ስርግልት ጀውለት ዋድየት ክም ዐለት ልትአመር። እታ ዲብ መዳይን ደንቨር፣ ዳላስ፣ ላስ ቬጋስ፣ ኦክላንድ፣ አትላንታ፣ ሲያትል ወዋሽንግቶን ዲሲ ለገበት ጀውለት ሸዐብ ባካት 116,000 ዶላር ክም በርዐ፣ ወሔዝየት ዐድል አምበል እግል ኤሪሳት ለለህዩበ መዕነውየት እት ክል ወሬሕ እሽትራክ ለዳፍዖ ክም ሰጀለውመ ልትአመር። ኤሪሳት ምነ ትበገሰት እሉ አህዳፍ መቀደስ ክም ኢሸክፈት ወእግል ኩሎም ኤረትርዪን ሔዝየት ዐድል መነሰት ሑረት እግል ትግበእ ትጅህድ ክም ህሌት፣ ሸዐብ አህምየት ክም ኤሪሳት ለመስለ ወሳኤል እዕላም ሔዝየት ዐድል ሰኒ እንዴ ፈሀመ፣ ሰዳይት እግል ልውዴ ምነ ምህም ጀውላት አንፋር ኤሪሳት ቱ። ኤሪሳት ለሳድፈ ተሐድያት እንዴ ዋጀሀት፣ እብ ሑዳም አንፋር ውሑድ ማል ሽቅለት አተላሌ ክም ህሌት፣ አተላሌ ህሌት መሐጠት እዕላም ዐድል እት ገብእ፣ ሰዳይት ምን ሸዐብ ኢረክበት ምን ገብእ፣ አተላሎየታ እት ክልኤ ክምቱመ ልትአመር። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።